ܠܒܣܐ ܡܢ ܕܪ̈ܫܢܐ ܕܡܠܘܐܐ ܕܟܢܘܫܝܬ̈ܐ. ܫܩܠܚ ܡܠܘܐܐ ܕܦܘܚ̈ܐ ܕܘܟܬܢܝ̈ܐ. ܬܪܨܝ ܦܘܚ̈ܐ ܕܘܟܬܢܝ̈ܐ ܡܢ ܬܪܝ ܥܠܬ̈ܐ ܪ̈ܫܝܐ. ܚܕ ܡܢܗ ܝܠܗ ܗܘܝܬܐ ܕܟܘܒܘܬܐ ܐܪܥܝܬܐ، ܐܝܬ ܚܕ انخفاض جوي، ܘܕܬܪܝ ܒܪܝܬܐ ܕܚܘܦܛܐ ܥܕܢܝܐ ܒܙܘܥܐ ܕܣܠܩܬܐ ܕܦܘܚܐ، ܥܒܪܐ ܚܕ نشاط وقتي. ܙܘܥܐ ܥܕܢܝܐ، ܚܘܦܛܐ ܥܕܢܝܐ ܓܘ ܙܘܥܐ ܕܣܠܩܬܐ ܕܦܘܚܐ. ܐܝܡܢ ܕܝܣܩܝ ܦܘܚ̈ܐ، ܥܒܪܐ ܓܘܝܗܝ ܚܕ ܚܘܦܛܐ ܥܕܢܝܐ. ܦܡܢ ܗܕܟ ܟܐ ܬܪܨܝ ܦܘܚ̈ܐ ܕܘܟܬܢܝ̈ܐ ܠܐܢܐ ܬܪܝ ܥܠܬ̈ܐ. ܫܩܠܚ ܩܕܡܝܐ ܦܘܚ̈ܐ ܕܟܘܦܘܬܐ ܐܪܥܝܬܐ. رياح الانخفاضات الجوية ܕܐܡܪܝ ܠܗ. ܐܗܐ ܐܝܡܢ ܕܗܘܐ ܟܘܦܘܬܐ ܐܪܥܝܬܐ. ܟܘܦܘܬܐ ܐܪܥܝܬܐ ܝܠܗ ܥܠܥܠܐ، إعصار. ܐܝܡܢ ܒܪܝ ܐܝ ܟܘܦܘܬܐ، ܢܬܦܝ ܨܘܒܐ ܦܘܚ̈ܐ ܡܢ ܨܘܒܐ ܟܪܝܚܐ ܒܝܗ. ܟܐ ܐܬܝ ܐܠܝܗܝ، ܠܐ ܦܢܝܬܐ، ܕܥܒܪܐ ܓܘ ܟܘܦܘܬܐ ܐܪܥܝܬܐ، ܟܐ ܢܬܦܝ ܐܠܗ، ܕܐܬܝ ܟܣܠܗ ܦܘܚ̈ܐ ܕܝܠܗ ܡܢ ܨܘܒܐ ܟܪܝܚܐ ܒܝܗ. ܟܝܢܝܬܐ ܝܠܗ ܕܗܘܝ ܚܕܟܡܐ ܡܢ ܫܚܝܢ̈ܐ ܐܠܐ ܚܕܟܡܐ ܐܚܪ̈ܢܐ ܗܘܝ ܩܪܝܪ̈ܐ. ܐܢܝ ܦܘܚ̈ܐ ܗܕܟܐ ܗܘܝ ܩܪܝܪ̈ܐ، ܚܕܟܡܐ ܫܚܝܢ̈ܐ ܗܘܝ. ܡܐܝܟܐ ܐܬܝ ܦܘܚ̈ܐ ܫܚܝܢ̈ܐ؟ ܗܠܒܬ ܐܬܝ ܡܢ ܦܢܝܬ̈ܐ ܫܚܝܢ̈ܐ، ܘܒܣܘܓܐ ܗܘܝ ܡܢ ܨܘܒܐ ܕܚܛܐ ܕܫܘܝܘܬܐ، ܦܢܝܬܐ ܕܩܘܠܘܬܐ ܓܘܗ، ܕܝܠܗ ܡܪܐ ܕܪܓܐ ܕܚܡܝܡܘܬܐ ܥܠܝܬܐ ܐܟܐ. ܦܡܢ ܬܡܐ ܐܬܝ ܦܘܚ̈ܐ ܫܚܝܢ̈ܐ. ܘܦܘܚ̈ܐ ܩܪܝܪ̈ܐ ܐܬܝ ܡܢ ܦܢܝܬ̈ܐ ܩܪܝܪ̈ܐ، ܘܒܣܘܓܐ ܗܘܝ ܡܢ ܨܘܒܐ ܕܩܘܛܒܐ، ܕܘܟܬܐ ܩܪܝܪܬܐ. ܦܘܚ̈ܐ ܫܚܝܢ̈ܐ ܗܘܝ عادة ܥܝܕܐܝܬ، ܐܢ ܫܒܬܝܗܝ ܗܘܝܐ ܓܘ ܡܩܕܡܘܬܐ ܕܟܘܦܘܬܐ ܐܪܥܝܬܐ، ܝܗܘܝ في مقدمة ܦܘܚ̈ܐ ܫܚܝܢ̈ܐ. ܐܠܐ ܦܘܚ̈ܐ ܩܪܝܪ̈ܐ ܗܘܝ ܓܘ ܫܘܠܡܐ ܕܟܘܦܘܬܐ ܐܪܥܝܬܐ. ܩܪܝܪ̈ܐ ܒܘܫ ܝܩܘܪܐ ܝܠܗ. ܡܢ ܗܕܟ ܟܐ ܦܝܫܝ ܓܘ ܫܘܠܡܐ ܕܟܘܦܘܬܐ ܐܪܥܝܬܐ. ܦܝܫܝ ܐܝܬ ܫܢ̈ܐ ܦܘܚ̈ܐ ܕܘܟܬܢܝ̈ܐ ܠܬܪܝ ܟܢܘܫܝܬ̈ܐ. ܟܢܘܫܬܐ ܩܕܡܝܬܐ ܦܘܚ̈ܐ ܫܚܝܢ̈ܐ، ܐܝܒܗ ܚܕܟܡܐ ܐܬܫ̈ܐ ܡܢ ܦܘܚ̈ܐ، ܟܢܘܫܬܐ ܦܘܚ̈ܐ ܩܪܝܪ̈ܐ ܗܡ ܐܝܒܗ ܚܕܟܡܐ ܐܬܫ̈ܐ ܡܢ ܦܘܚ̈ܐ. ܫܩܠܚ ܩܕܡܝܐ ܟܢܘܫܬܐ ܕܦܘܚ̈ܐ ܫܚܝܢ̈ܐ، ܕܐܡܪܢ ܝܢܐ ܡܩܕܡܘܬܐ ܕܟܘܦܘܬܐ، ܡܢ ܡܫܡܗܐ ܕܐܢܝ، ܕܐܝ ܟܢܘܫܬܐ، ܐܢܝ ܐܬܫ̈ܐ. ܩܕܡܝܐ ܦܘܚ̈ܐ ܬܝܡܢܝ̈ܐ ܡܕܢܚܝ̈ܐ، ܐܘ ܝܐܡܪܝ ܠܗ ܡܕܢܚܝܐ، ܦܘܚ̈ܐ ܡܕܢܚܝܐ. ܡܐܝܟܐ ܢܫܒܝ؟ ܢܫܒܝ على العراق ܡܢ ܨܘܒܐ ܕܒܪܩܩܐ ܥܪܒܝܐ، الخليج العربي. ܘܡܢܦܠܝ ܣܘܓܐ ܕܡܛܪܐ ܒܐܩܡܐ ܕܡܛܪܐ. ܣܘܓܐ ܕܡܛܪܐ ܕܥܝܪܩ ܐܬܐ ܡܢ ܕܐܢܝ ܦܘܚ̈ܐ ܬܝܡܢܝ̈ܐ ܡܕܢܚܝ̈ܐ ܕܐܬܝ ܡܢ ܒܪܩܩܐ ܥܪܒܝܐ. ܦܘܚܐ ܐܚܪܢܐ ܝܠܗ ܝܐܡܪܝ ܠܗ سموم، ܝܠܗ ܫܡܗܬܐ ܓܘܢܝܬܐ. ܦܝܫܐ ܡܘܦܠܚܬܐ ܥܠ ܦܘܚ̈ܐ ܒܪܘܙܐ، ܘܝܫܐ ܘܚܡܝܡܐ ܘܥܦܪܢܐ. ܒܪܘܙܐ، ܚܡܝܡܐ، ܥܦܪܢܐ ܕܢܫܒܝ ܥܠ ܐܘܚܕܢܘ̈ܬܐ ܥܪܒܝ̈ܐ ܡܢ ܒܪܝܐ ܬܝܡܢܝܬܐ. ܐܝܡܢ؟ ܐܩܡܐ ܕܪܒܝܥܐ. ܟܐ ܐܬܐ ܡܢ ܒܪܝܐ ܬܝܡܢܝܐ ܕܐܢܝ ܐܬܪ̈ܘܬܐ ܥܪܒܝ̈ܐ، ܐܘܚܕܢܘ̈ܬܐ ܥܪܒܝ̈ܐ، ܡܢ ܒܪܝܐ ܬܝܡܢܝܐ ܕܝܗܝ، ܘܐܝܡܢ؟ ܓܘ ܐܩܡܐ ܕܪܒܝܥܐ. ܟܐ ܡܝܬܝ ܡܢܝܗܝ ܐܘܩܐ ܘܛܘܣ ܫܚܬܐ، ܦܡܢ ܗܕܟ ܝܐܡܪܝ ܠܗ سموم. ܓܡܠ ܐܝܬܢ ܦܘܚܐ ܕܚܘܡܣܝܢ. ܝܠܗ ܗܪ ܐܝ ܫܡܗܬܐ ܕܝܠܢܝܬܐ ܦܝܫܐ ܡܘܦܠܚܬܐ ܓܘ ܩܘܛܢܝܘܬܐ ܕܡܨܪ. ܓܘ ܡܨܪ ܝܐܡܪܝ ܠܗ تسمم، ܝܐܡܪܝ ܠܗ ܚܘܡܣܝܢ. ܝܐܡܪܝ ܠܗ ܥܠ ܦܘܚܐ ܕسموم. ܐܘ ܫܡܐ ܝܐܡܪܝ ܠܗ. ܝܥܢܝ سموم ܝܠܗ ܡܦܠܚܝ ܠܗ ܚܕܟܡܐ ܐܘܚܕܢܘ̈ܬܐ ܥܪܒܝ̈ܐ ܡܢ عراق، ܐܠܐ ܓܘ ܡܨܪ ܦܝܫܐ ܡܘܦܠܚܐ ܫܡܐ ܚܘܡܣܝܢ. ܓܡܠ ܐܝܬܢ ܦܘܚܐ ܕܣܝܪܘܟܘ. ܝܠܗ ܫܡܗܬܐ ܕܝܠܢܝܬܐ خاصة، ܦܝܫܐ ܡܘܦܠܚܬܐ ܒܬܝܡܢܐ ܕܝܘܪܘܦ ܥܠ ܦܘܚܐ ܕسموم، ܒܬܪ ܦܝܬܐ ܕܝܡܐ ܡܨܥܝܐ. ܝܥܢܝ ܐܢܝ ܦܘܚܐ ܕسموم ܒܬܪ ܡܐ ܕܦܝܕܝ ܝܡܐ ܡܨܥܝܐ ܕܝܠܗ ܒܐܬܝܐ ܡܢ ܐܘܚܕܢܘ̈ܬܐ ܥܪܒܝ̈ܐ ܕܝܠܗ ܓܘ ܓܪܒܝܐ ܕܐܦܪܝܩܝܐ، ܡܢ ܡܨܪ، ܠܝܒܝܐ، ܐܢܝ ܦܢܝܬ̈ܐ، ܬܕ ܐܙܠܝ ܐܢܝ ܦܘܚ̈ܐ ܦܝܕܝ ܠܗ ܝܡܐ ܡܨܥܝܐ ܘܡܛܝ ܠܬܝܡܢܐ ܕܝܘܪܘܦ، ܬܡܐ ܝܐܡܪܝ ܠܗ ܓܘ ܝܘܪܘܦ ܦܘܚܐ ܕܣܝܪܘܟܘ. إذن ܐܟܐ ܣܝܪܘܟܘ ܘܚܘܡܣܝܢ ܘسموم ܗܪ ܐܢܝ ܚܕ ܐܬܫܐ ܕܦܘܚܐ ܝܠܗ. سموم ܝܠܗ ܫܡܗܬܐ ܓܘܢܝܬܐ، تسمية عامة. سموم ܝܠܗ ܓܘܢܝܬܐ، ܐܝܟ ܕܐܡܪܢ عامة. ܐܠܐ ܓܘ ܡܨܪ ܝܠܗ ܐܝܐ ܫܡܗܬܐ ܕܝܠܢܝܬܐ، خاصة، ܝܠܗ ܝܐܡܪܝ ܠܗ ܚܘܡܣܝܢ. ܓܘ ܬܝܡܢܐ ܕܝܘܪܘܦ ܝܐܡܪܝ ܠܗ ܣܝܪܘܟܘ. ܦܘܚܐ ܐܚܪܢܐ ܝܠܗ ܦܘܚܐ ܕܐܠܦܘܢ. ܝܠܗ ܫܡܗܬܐ ܦܝܫܐ ܡܘܦܠܚܬܐ ܓܘ ܛܘܪ̈ܢܐ ܕܐܠܦ، ܩܘܪܒܐ ܕܣܘܝܣܪܐ ܘܦܪܢܣܐ. ܦܪܝܫܐܝܬ ܓܘ ܣܘܝܣܪܐ ܝܐܡܪܝ ܠܗ. ܐܝܐ ܫܡܗܬܐ ܐܡܪܝ ܠܗ ܥܠ ܦܘܚ̈ܐ ܐܬܝܢ̈ܐ ܡܢ ܬܝܡܢܐ ܕܝܘܪܘܦ، ܢܬܝܦ̈ܐ ܠܟܘܦܘܬܐ ܐܪܥܝܬܐ ܡܨܥܐ ܕܐܗܐ ܝܒܫܬܐ. ܝܐܡܪܝ ܠܗ ܐܝܐ ܫܡܗܬܐ ܟܘ ܬܘܪ̈ܢܐ ܕܐܪܒܥ ܒܫܪܐ ܒܟܘ ܣܘܝܣܪܐ، ܥܠ ܦܘܚ̈ܐ ܕܝܠܗ ܒܐܬܝܐ ܐܠܝܗܝ ܡܢ ܬܝܡܢܐ ܕܝܘܪܘܦ، ܘܗܘܝ عادة ܢܬܝܦ̈ܐ ܠܟܘܦܘܬܐ ܐܪܥܝܬܐ، مجذوب ܗܘܝ ܠܐܢܐ ܟܘܦܘܬܐ ܐܪܥܝܬܐ، ܟܘ ܡܨܥܐ ܕܐܝܐ ܝܒܫܬܐ ܕܝܘܪܘܦ. ܦܘܚ̈ܐ ܐܚܪ̈ܝܐ، ܐܢܝ ܫܚܝܢ̈ܐ ܝܠܗ ܝܐܡܪܝ ܫܡܝܗܝ ܫܝܢܘܟ. ܝܠܗ ܫܡܗܬܐ ܡܦܪܩܬܐ ܥܠ ܦܘܚ̈ܐ ܢܚܬܢ̈ܐ، ܥܠ ܠܚܦ̈ܐ ܡܕܢܚܝ̈ܐ، على السفوح الشرقية، ܬܘܪ̈ܢܐ ܕܪܘܟܝ ܕܝܢܦܠܝ ܟܘ ܐܡܪܝܟܐ ܓܪܒܝܝܬܐ. ܬܘܪ̈ܢܐ ܕܪܘܟܝ ܕܝܢܦܠܝ ܟܘ ܐܡܪܝܟܐ ܓܪܒܝܝܬܐ. ܘܗܘܝ ܢܬܝܦ̈ܐ ܗܡ ܟܘܦܘܬܐ ܐܪܥܝܬܐ ܥܠ ܪܫܝܬܐ ܡܨܥܝܐ. ܥܠ ܕܫܝܬܐ ܒܚܠܛܐ، ܕܫܝܬܐ ܡܨܥܝܐ. ܐܝܟܐ ܐܢܐ ܦܘܚ̈ܐ ܕܝܢܬܦܝ، ܝܢܬܦܝ ܠܨܘܒ ܦܢܝܬܐ ܕܗܘܝ ܓܘ ܟܘܦܘܬܐ ܐܪܥܝܬܐ ܥܠ ܕܫܝܬܐ ܡܨܥܝܐ، السهول الوسطى، ܟܘ ܕܐܝܐ ܝܒܫܬܐ ܕܐܡܪܝܟܐ. ܘܒܐܗܐ ܝܒܫܬܐ ܠܡܕܢܚܐ ܡܢ ܬܘܪ̈ܢܐ ܕܪܘܟܝ. ܐܢܐ ܕܫܝܬܐ ܝܢܦܠܝ ܡܕܢܚܐ ܬܘܪ̈ܢܐ ܕܪܘܟܝ. ܐܢܐ ܝܗܘܐ ܟܢܘܫܬܐ ܕܦܘܚ̈ܐ ܫܚܝܢ̈ܐ. ܐܙܠܚ ܟܢܘܫܬܐ ܕܦܘܚ̈ܐ ܩܪܝܪ̈ܐ، ܢܫܒܝ ܒܫܘܠܡܐ ܕܐܟܝ ܐܡܝܪܢ، ܟܘܦܘܬܐ ܐܪܥܝܬܐ ܕܐܟܝ ܐܡܝܪܢ ܣܒܒ ܕܝܠܗ ܝܩܘܪܐ. ܡܢ ܡܫܡܗ̈ܐ ܕܐܢܐ ܐܬܫܝ ܦܘܚ̈ܐ ܩܪܝܪ̈ܐ، ܩܕܡܝܐ ܦܘܚܐ ܕܡܣܬܪܠ. ܝܠܗ ܫܡܗܬܐ ܡܦܪܩܬܐ ܓܘ ܪܓܘܠܐ ܕܪܘܢ ܟܘ ܦܪܢܣܐ. ܥܠ ܦܘܚ̈ܐ ܚܝܠܢ̈ܐ ܕܢܫܒܝ ܡܢ ܓܘ ܝܘܪܘܦ. ܡܢ ܓܘ ܝܘܪܘܦ ܒܐܬܝ ܨܘܒ ܦܪܢܣܐ، ܓܘ ܪܓܘܠܐ ܕܪܘܢ. ܘܢܫܒܝ ܡܢ ܝܘܪܘܦ ܘܡܢ ܪܡܘܬܐ ܟܪܝܟܐ ܒܐܘܐ ܪܓܘܠܐ ܕܪܘܢ. ܘܗܘܝ ܢܬܝܦ̈ܐ ܠܟܘܦܘܬܐ ܐܪܥܝܬܐ ܥܠ ܣܗܡܐ ܡܥܪܒܝܐ ܡܢ ܝܡܐ ܡܨܥܝܐ. ܥܠ ܣܗܡܐ ܡܥܪܒܝܐ، القسم الغربي من بحر المتوسط. ܦܘܚܐ ܕܝܐܡܪܝ ܠܗ ܦܘܚܐ ܕܒܘܪܐ. ܝܠܗ ܫܡܗܬܐ ܡܦܪܩܬܐ ܒܝܡܐ ܕܐܕܪܝܬܝܟ. ܒܝܡܐ ܕܐܕܪܝܬܝܟ ܕܝܠܗ ܐܕܪܝܬܝܟ ܕܝܢܦܠ ܩܘܪܒܐ ܕܐܝܛܠܝܐ ܘܢܡܣܐ ܘܒܘܣܢܐ ܘܗܪܣܟ. ܝܡܐ ܕܐܕܪܝܬܝܟ ܕܝܢܦܠ ܓܘ ܬܝܡܢܐ ܕܝܘܪܘܦ، ܓܪܒܝܐ ܕܝܡܐ ܡܨܥܝܐ ܝܠܗ. ܦܝܫܐ ܡܦܪܩܬܐ ܐܘܐ ܫܡܗܬܐ ܓܘ ܕܐܘܐ ܝܡܐ ܥܠ ܦܘܚ̈ܐ ܚܝܠܢ̈ܐ ܕܢܫܒܝ ܡܢ ܓܘ ܝܘܪܘܦ، ܡܢ ܬܘܪ̈ܢܐ ܕܐܠܦ، ܢܬܝܦ̈ܐ ܠܟܘܦܘܬܐ ܐܪܥܝܬܐ ܥܠ ܣܗܡܐ ܡܕܢܚܝܐ ܡܢ ܝܡܐ ܡܨܥܝܐ. ܐܢܐ ܝܗܘܐ ܐܬܫܐ ܕܦܘܚ̈ܐ ܩܪܝܪ̈ܐ. ܐܘܐ ܡܚܙܐ ܠܢ ܐܣܟܝܡܐ ܡܫܒܐ ܕܝܡܐ ܒܝܘܡܐ، ܓܘ ܫܦܦܟܐ ܡܫܒܐ ܕܝܒܫܐ ܒܠܝܠܐ. ܦܘܚ̈ܐ، ܐܘܐ ܡܫܒܐ ܕܝܒܫܐ ܓܘ ܒܠܝܠܐ، ܘܐܟܐ ܡܫܒܐ ܕܝܡܐ ܒܝܘܡܐ. ܡܢ ܝܡܐ ܝܐܬܝ ܨܘܒ ܝܒܫܐ. ܝܒܫܐ ܒܗܦܟܐ ܒܠܝܠܐ ܝܐܬܝ ܡܢ ܝܒܫܐ ܠܝܡܐ. ܐܝܬܠܢ ܡܠܘܐܐ ܐܚܪܢܐ، ܦܘܚ̈ܐ ܬܪܝܨܐ ܡܢ ܣܠܩܬܐ ܕܦܘܚܐ. ܦܘܚ̈ܐ ܬܪܝܨܐ ܡܢ ܣܠܩܬܐ ܕܦܘܚܐ. ܐܝܡܢ ܕܚܦܛܢ ܙܘܥܐ ܕܣܠܩܬܐ ܕܦܘܚܐ ܥܠ ܚܕ ܫܘܦܐ ܡܢ ܫܛܚܐ ܕܐܪܥܐ، ܕܝܒܪ ܓܘ نشاط حركة ܓܘܗ. ܕܚܦܛܢ ܙܘܥܐ ܕܐܘ ܦܘܚܐ، ܬܪܨ ܐܠܗ ܚܠܘܨܝܐ ܟܘܦܐ. ܐܕܝܐ ܠܐܟܐ ܦܢܝܬܐ ܕܗܘܐ ܡܪܐ ܚܠܘܨܝܐ ܟܘܦܐ، ܝܒܪܐ ܓܘܗ ܚܕܟܡܐ ܠܦ̈ܐ ܗܘܝܐ ܣܠܩܢ̈ܐ. ܝܣܠܩ ܦܘܚܐ ܓܘܗ. ܘܒܗܦܟܐ ܐܢ ܗܘܐ ܦܢܝܬܐ ܕܚܠܘܨܝܐ ܪܘܡܐ ܐܘ ܥܠܝܐ، ܒܬ ܒܪܐ ܓܘܗ ܠܦ̈ܐ ܗܘܝܐ ܢܚܬܢ̈ܐ. ܝܥܢܝ ܗܦܟܐ ܒܬ ܒܪܝܐ. ܐܝܕܢ ܠܐܟܐ، ܐܢܐ ܦܢܝܬܐ ܕܝܒܪܐ ܓܘܗ ܣܠܩܬܐ ܕܦܘܚܐ، ܝܒܪܐ ܓܘܗ ܚܠܘܨܝܐ ܟܘܦܐ، ܘܢܬܦܝ ܦܘܚܐ ܡܢ ܦܢܝܬܐ ܟܪܝܟܐ ܒܝܗ ܬܕ ܫܪܝ ܫܘܦܐ ܕܦܘܚܐ ܕܣܠܩ ܠܗ. ܐܢܐ ܦܘܚܐ ܣܠܩܢ̈ܐ، ܝܒܪܐ ܓܘܗ ܟܘܦܘܬܐ ܚܠܘܨܝܐ ܟܘܦܐ. ܝܐܬܝ ܠܗ ܦܘܚܐ ܡܢ ܦܢܝܬܐ ܡܫܘܚܠܦܐ، ܦܢܝܬܐ ܟܪܝܟܐ ܓܘܗ، ܬܕ ܦܝܫܝ ܒܫܘܦܐ ܕܐܢܐ ܦܘܚܐ ܕܣܠܩ ܠܗ. ܚܦܛܢ ܙܘܥܐ ܕܣܠܩܬܐ ܕܦܘܚܐ ܠܬܪܝ ܥܠܬ̈ܐ. ܬܡܐ ܝܒܪܐ ܐܘܐ نشاط ܓܘ ܣܠܩܬܐ ܕܦܘܚܐ ܠܬܪܝ ܥܠܬ̈ܐ. ܚܕ ܡܢܗ ܝܠܗ ܐܝܡܢ ܫܚܢ ܫܛܚܐ ܕقطعة ܡܢ ܫܛܚܐ ܕܐܪܥܐ ܝܬܝܪ ܡܢ ܫܛܚܐ ܕܐܪܥܐ ܫܒܒܐ. ܚܕ ܦܢܝܬܐ ܡܢ ܐܪܥܐ، ܚܕ قطعة ܡܢܗ ܒܬ ܫܚܢܐ. ܒܘܫ ܡܢ ܐܪܥܬܐ، ܐܘ ܫܛܚܐ ܕܐܪܥܬܐ ܕܝܠܗ ܫܒܒܐ ܡܢܗ. ܬܡܐ ܫܚܢܐ ܠܥܠܬܐ ܕܝܠܗ، ܐܝܬ ܚܕ ܥܠܬܐ، ܚܕ ܣܒܒ ܦܪܝܫܐ ܓܘܗ. ܐܡܐ ܒܬ ܗܘܐ مثلا ܓܘܢܐ ܟܘܡܐ ܩܐ ܛܘܦܣܐ، ܐܦ ܐܝܕܢ ܠܐܟܐ ܝܒܪܐ ܫܚܢܬܐ ܕܐܝ ܦܢܝܬܐ. ܦܐ ܝܒܪܐ ܠܐܟܐ ܝܬܪܨܝ ܡܐ ܕܝܕܥܚ ܠܗ ܒܫܡܐ ܕܦܘܬܠܐ. ܝܒܪܝ فتلات ܓܘܗ ܠܐܟܐ. ف3. ܐܟܐ ܡܚ، نوعا ما ܒܪܐ ܡܚ ܥܠܥܠܐ، ܡܚ ܐܕܫܬ ܥܠܥܠܐ، ܬܠܝܬܐ. ܥܠܬܐ ܐܚܪܬܐ ܠܚܘܦܛܐ ܕܙܘܥܐ ܕܦܘܚ̈ܐ ܥܦܪ̈ܝܐ ܝܠܗ ܦܝܬܬܐ ܕܦܘܚ̈ܐ ܩܪܝܪ̈ܐ ܥܠ ܫܬܚܐ ܕܐܪܥܐ ܚܡܡܬܐ. ܬܡܐ ܒܪܐ ܣܠܩܬܐ ܕܦܘܚ̈ܐ، ܡܣܒܒ ܟܐ ܐܬܐ ܠܐܝ ܦܢܝܬܐ ܫܚܝܢܬܐ، ܟܐ ܦܐܬ ܓܘܗ ܦܘܚܐ ܩܪܝܪܐ ܥܠ ܕܐܝ ܦܢܝܬܐ ܚܡܡܬܐ، ܥܠ ܫܬܚܐ ܕܐܪܥܐ ܚܡܝܡܐ ܕܫܚܢ ܠܗ، ܟܐ ܐܬܐ ܐܠܗ ܦܘܚܐ، ܠܦܐ ܕܦܘܚܐ ܩܪܝܪܐ. ܡܢ ܗܕܟ ܬܪܨܐ ܘܐܡܪ ܠܐܟܐ ܦܘܚ̈ܐ ܥܦܪ̈ܝܐ ܦܝܫܝ ܝܕܝܥܐ ܓܘ ܣܘܕܢ ܡܫܘܐ، حبوب ܝܐܡܪܝ ܠܗ. ܦܐ ܗܘܐ ܬܘܨܢܐ ܠܐܟܐ، ܣܒܒ ܟܐ ܐܬܝ ܓܘ ܕܐܢܐ ܦܢܝܬܐ ܦܘܚ̈ܐ ܠܦ̈ܐ ܩܪܝܪ̈ܐ، ܗܘܐ ܩܪܝܪ̈ܐ. ܟܐ ܡܛܝ ܠܢ ܦܢܝܬܐ ܫܚܝܢܐ ܦܐ ܒܪܝ ܓܘܗ ܦܝܫܝ ܦܘܚ̈ܐ ܥܦܪ̈ܝܐ. ܘܐܢܝ ܬܪܨܝ ܐܝܡܢ ܕܡܛܝ ܦܘܚܐ ܕܟܬܠܐ ܩܪܝܪܐ ܠܐܪܥܐ ܣܘܕܢ، ܣܘܕܢ ܝܕܥܚ ܠܗ ܚܡܡܬܐ ܝܠܗ. ܦܐ ܟܐ ܡܛܝ ܐܢܐ ܠܦܘܚ̈ܐ ܩܪܝܪ̈ܐ، ܦܐ ܬܪܨܝ ܐܢܐ ܦܘܚ̈ܐ ܓܘ ܕܐܝ ܦܢܝܬܐ. ܘܐܝܬ ܬܡܐ ܦܘܚ̈ܐ ܝܘܡܝ̈ܐ، ܚܕܟܡܐ ܝܘܡܝ̈ܐ ܝܠܗ، ܡܢܝܗܝ ܕܝܐܡܪܝ ܠܗ ܕܐܟܝ ܕܫܩܠܢ ܚܕ ܡܟܘܣܟܝܡܐ ܡܫܘܐ ܕܝܒܫܐ ܘܝܡܐ، ܕܝܐܡܪܝ ܠܗ نسيم البر والبحر، ܘܡܫܘܐ ܕܛܘܪܐ ܘܪܓܘܠܐ، ܛܘܪܐ ܘܪܓܘܠܐ. ܝܥܢܝ ܒܫܩܠܐ ܦܘܚܐ ܫܚܝܢܐ ܘܩܪܝܪܐ. ܚܕ ܒܫܘܦܐ ܕܗܘ ܐܚܪܢܐ ܦܐܫ. ܫܩܠܚ ܡܠܘܐܐ ܐܚܪܢܐ ܕܝܠܗ ܥܠܥܠܐ ܥܦܪܝܐ، العواصف الترابية. ܓܠܝܬܐ ܕܥܠܥܠܐ ܥܦܪܝܐ ܝܠܗ ܡܢ ܓܠܝܬ̈ܐ ܩܢܛܝ̈ܐ ܕܥܪܨܐ ܐܠܗ ܦܢܝܬܐ ܕܬܝܡܢܐ ܡܥܪܒܐ ܕܐܣܝܐ. ܐܢܝ ܦܘܚ̈ܐ ܝܠܗ ܚܕ ܩܢܛܐ ܡܢ ܓܠܝܬ̈ܐ ܩܢܛܝ̈ܐ، ظواهر خطيرة ܕܒܪܝ ܒܘܫ ܪܒܐ ܓܘ ܦܢܝܬܐ ܕܬܝܡܢܐ ܕܡܥܪܒܐ ܕܐܣܝܐ، ܘܕܝܠܢܐܝܬ ܓܘ ܐܬܪܢ ܥܝܪܩ. ܦܝܫܠܗ ܓܠܝܬܐ ܐܝܕܥܬܐ ܕܓܘ ܡܘܙܓܐ ܕܥܝܪܩ، ܕܝܠܢܐܝܬ ܒܬܪ ܬܒܪܢܬܐ ܓܘ ܪܒܥܐ ܐܚܪܝܐ ܡܢ ܕܪܐ ܕ20. ܝܥܢܝ ܟܠ ܚܕ ܡܬܚܐ ܒܪܐ ܝܗܘܐ ܥܠܥܠܐ ܥܦܪܝܐ ܓܘ ܥܝܪܩ. ܦܝܫܠܗ ܚܕܐ ܓܠܝܬܐ ܐܝܕܝܬܐ ܓܘ ܡܘܙܓܐ ܕܥܝܪܩ. ܦܝܫܝ ܡܢ ܡܘܙܓܐ ܟܬܝܒܐ ܝܠܗ ܒܪܝ ܥܠܥܠܐ ܥܦܪܝܐ. ܦܪܝܫܐܝܬ ܒܬܪ ܡܪܐ ܬܒܪܢܬܐ ܕܒܪܐ ܓܘ ܪܒܥܐ ܐܚܪܝܐ ܡܢ ܕܪܐ ܕ20. ܒܬܪ 1975، ܢܝܚܐ ܢܝܚܐ، ܦܝܫܠܗ ܒܪܝܐ، ܦܪܣܐ ܒܘܫ ܪܒܐ ܓܘ ܡܘܙܓܐ ܕܥܝܪܩ ܐܢܐ ܥܠܥܠܐ. ܘܝܘܡܐ ܬܝܡܐ ܒܘܫ ܝܠܗ ܒܙܝܕܐ. ܐܗܐ ܓܠܝܬܐ ܒܕ ܥܒܪ، ܓܠܝܐ ܗܘܐ ܓܘ ܐܝܟܢܝܘܬܐ ܥܝܕܝܐ ܡܬܚܐ ܕܩܝܛܐ. ܩܕܡܝܬܐ ܒܪܝܐ ܗܘܐ ܒܘܫ ܪܒܐ ܓܘ ܩܝܛܐ ܘܬܫܪܝܬܐ. ܓܘ ܕܐܢܐ ܬܪܝ ܐܩܡܐ ܒܪܝ ܗܘܐ، ܓܘ ܩܝܛܐ ܘܬܫܪܝܬܐ. ܘܦܪܝܫܐܝܬ، ܐܘ ܕܝܠܢܐܝܬ ܒܪܝ ܗܘܐ ܓܘ ܝܪܚܐ ܕܐܒ ܘܐܝܠܘܠ. ܓܘ ܐܒ ܘܐܝܠܘܠ. ܬܡܐ ܒܪܝ ܗܘܐ ܓܘ ܕܐܢܐ ܙܒܢ̈ܐ ܡܣܒܒ ܐܩܡܐ ܕܩܝܛܐ ܝܗܘܐ ܒܪܝܙܐ. ܘܗܫܐ ܒܓܠܝܐ ܝܠܗ ܓܘ ܟܠܝܗܝ ܐܩܡܐ. ܩܕܡܝܬܐ ܒܣ ܬܪܝ ܓܘ ܩܝܛܐ ܘܬܫܪܝܬܐ ܒܪܝ ܗܘܐ، ܣܒܒ ܕܝܠܗ ܒܪܝܙܐ. ܐܠܐ ܕܐܗܐ ܗܘܐ ܠܗ ܒܪܝܐ ܓܘ ܟܠܝܗܝ ܐܩܡܐ، ܐܢ ܝܗܘܐ ܒܪܝܙܐ ܐܘ حتى ܐܢ ܗܘܐ ܡܛܪܢܐ. ܘܗܕܟ ܗܘܐ ܡܪܐ ܛܦܨܘܢܐ ܝܠܗ ܚܕ ܓܙܡܐ ܠܚܝܘܬܐ ܕܫܟܝܢ̈ܐ. ܝܥܢܝ ܗܘܐ ܠܗ ܝܗܒܐ تهديد ܠܚܝܘܬܐ ܕܒܪܢܫܐ، ܐܬܝ ܡܢܝܗܝ ܡܪܥܐ ܪܒܐ. ܬܡܐ ܓܕܫܝ، ܬܡܐ ܒܪܝ ܐܢܐ ܥܠܥܠܐ. ܥܠܬܐ ܪܫܝܬܐ، ܥܠܥܠܐ ܥܦܪܝܐ ܝܠܗ ܢܫܘܬܐ ܕܦܘܚ̈ܐ ܬܝܡܢܝ̈ܐ ܡܥܪܒܝ̈ܐ، ܟܐ ܐܬܝ ܦܘܚ̈ܐ، ܢܫܒܝ ܦܘܚ̈ܐ ܬܝܡܢܝ̈ܐ ܡܥܪܒܝ̈ܐ، جنوبية غربية، ܡܐܝܟܐ ܟܐ ܐܬܝ؟ ܡܢ ܒܪܝܐ ܡܥܪܒܝܬܐ ܓܘ ܥܝܪܩ. ܡܢ ܒܪܝܐ ܡܥܪܒܝܬܐ ܓܘ ܥܝܪܩ، ܓܘ ܐܢܒܪ. ܡܢ ܬܡܐ ܕܝܠܗ ܐܝ ܒܪܝܐ ܓܘܪܬܐ ܓܘ ܐܬܪܐ. ܘܚܕܟܡܐ ܥܕܢ̈ܐ ܢܫܒܝ ܡܢ ܦܢܝܬ̈ܐ ܒܘܫ ܪܚܘܩܐ ܐܝܟ ܓܪܒܝܐ ܕܡܕܢܚܐ ܕܐܦܪܝܩܝܐ ܗܠ ܡܕܢܚܐ. ܐܝܐ ܠܐ ܒܣ ܐܬܝ ܠܗ ܡܢ ܒܪܝܐ ܕܥܝܪܩ ܡܥܪܒܝܐ، ܐܠܐ ܐܬܝ ܠܗ ܡܢ ܓܪܒܝܐ ܕܡܕܢܚܐ ܕܐܦܪܝܩܝܐ. ܝܥܢܝ ܚܕ ܕܘܟܬܐ ܪܚܩܐ ܝܠܗ ܡܢ شمال شرق أفريقيا. ܐܬܝ ܠܢ ܘܡܛܝ ܠܐܣܝܐ، ܡܛܝ ܠܒܪܩܩܐ ܥܪܒܝܐ، ܡܢ ܬܡܐ ܐܬܝ ܠܥܝܪܩ. ܡܐ ܝܠܗ ܢܝܫܐ ܒܥܠܥܠܐ ܥܦܪܝܐ؟ ܡܐ ܝܕܥܚ ܠܗ ܥܠܥܠܐ ܥܦܪܝܐ؟ ܝܠܗ ܪܝܡܬܐ ܕܢܬܪ̈ܐ ܙܥܘܪ̈ܐ ܡܢ ܥܦܪܐ، ذرات، ܟܐ ܪܝܡܝ ܙܥܘܪ̈ܐ ܝܠܗ، ܟܐ ܪܝܡܝ ܡܢ ܥܦܪܐ، ܓܘ ܦܘܚ̈ܐ ܟܐ ܪܝܡܝ. ܬܡܐ ܟܐ ܪܝܡܝ ܒܥܠܬܐ ܕܢܫܒܬܐ ܕܦܘܚ̈ܐ، ܢܫܒܬܐ ܕܦܘܚ̈ܐ ܚܝܠܢܬܐ، ܐܝܓܗ ܕܐܬܝ ܠܦܢܝܬܐ ܕܒܪܝܐ، ܦܐ ܟܐ ܪܝܡܝ ܡܢܝܗܝ ܢܬܪ̈ܐ ܙܥܘܪ̈ܐ ܡܢ ܥܦܪܐ. ܡܛܫܝ ܠܫܡܫܐ ܘܒܨܪܝ ܕܕܟܐ ܡܝܡܘܬܐ. ܡܐ ܐܝܓܗ ܕܒܪܝ ܐܢܐ ܥܠܥܠܐ، ܡܐ ܟܐ ܒܪܝ ܠܐܟܐ؟ ܫܡܫܐ ܟܐ ܡܛܫܝܐ ܚܕ ܚܕ ܓܗܐ. ܘܒܨܪܝ ܕܪܓܐ ܕܚܡܝܡܘܬܐ، ܟܐ ܟܝܦܝ. ܘܪܒܐ ܓܗ̈ܐ ܒܨܪ ܡܬܚܐ ܕܚܙܝܬܐ. ܚܕܟܡܐ ܥܕܢܐ ܥܣܩܐ ܝܠܗ ܚܙܝܬܐ ܪܚܩܘܬܐ ܕ500 ܡܬܪ̈ܐ. ܠܐ ܒܣ ܡܢ ܦܠܓܐ ܕܟܝܠܘܡܬܪ ܐܢܫܐ ܐܝ ܒܬ ܚܙܐ. ܘܛܥܢܐ ܦܘܚܐ ܚܝܠܢܬܐ، ܦܘܚܐ ܝܢܐ ܐܗܘ ܚܝܠܢ̈ܐ، ܛܥܢܐ ܡܢܗ ܥܦܪܐ ܪܚܩܘܝܬܐ ܪܒܐ. ܡܛܝ ܠܐܠܦ̈ܐ ܕܟܝܠܘܡܬܪ̈ܐ ܨܘܒ ܡܕܢܚܐ. ܐܠܦ̈ܐ ܕܟܝܠܘܡܬܪ̈ܐ ܨܘܒ ܡܕܢܚܐ، ܕܐ ܫܩܝܠܢ ܚܕ ܡܩܢܫܝ، ܕܐܟ ܐܡܪܢ ܡܢ ܓܪܒܝܐ ܕܡܕܢܚܐ ܕܐܦܪܝܩܝܐ ܟܐ ܐܬܝ ܠܡܕܢܚܐ ܨܘܒ ܥܝܪܩ ܘܫܪܟܐ. ܐܝܬܢ ܚܕ ܡܢܗܪܬܐ ܠܐܟܐ، رقم 1. ܚܕ ܛܘܦܣܐ ܠܐܟܐ، ܕܝܠܗ ܕܐܡܪ ܡܫܢܝ ܪܚܩܘܝܬܐ ܡܛܝ ܠܐܠܦ̈ܐ ܕܟܝܠܘܡܬܪ̈ܐ ܨܘܒ ܡܕܢܚܐ. ܩܪܚ ܠܗ. ܒܐܘܪܚܐ ܕܕܝܩܘܬܐ ܕܠܥܠܐ ܥܦܪܝܐ، ܕܥܠܥܠܐ ܥܦܪܝܐ، ܥܒܕ مراقبة ܕܚܕ ܠܥܠܐ ܥܦܪܝܐ ܝܘܡܐ ܕ15 ܒܐܕܪ 2009. ܡܨܥܐ ܕܣܪܣ ܢܬܢܝܐ بواسطة أقمار صناعية، ܥܒܕ ܠܗ ܕܝܩܘܬܐ، ܘܐܢܐ ܣܪܣ ܢܬܢܝܐ ܝܠܗ ܠܘܟܝܠܘܬܐ ܕܢܐܣܐ، وكالة ܕܢܐܣܐ، ܪܩܝܥܝܬܐ ܕܐܡܪܝܟܐ، ܐܘܚܕܢ̈ܐ ܡܚܝܕ̈ܐ. ܥܒܕ ܠܗ ܕܝܩܘܬܐ ܕܚܕ ܠܥܠܐ ܥܦܪܝܐ ܒܗܘ ܝܘܡܐ، ܡܛܐ ܠܗ ܥܠܥܠܐ ܒܬܪ ܕܦܝܬ ܠܗ ܥܝܪܩ ܠܝܡܐ ܕܩܙܘܝܢ. ܐܘ ܥܠܥܠܐ ܐܬܐ ܠܗ ܠܥܝܪܩ، ܡܛܐ ܠܗ ܠܥܝܪܩ، ܘܟܡ ܦܝܕܐ ܠܗ ܨܘܒ ܓܪܒܝܐ ܡܕܢܚܐ، ܡܛܐ ܠܗ ܠܝܡܐ ܕܩܙܘܝܢ، ܕܝܠܗ ܩܘܪܒܐ ܕܪܘܣܝܐ ܘܐܝܪܢ، ܬܡܐ. ܕܪܚ ܡܠܘܐܐ ܐܚܪܢܐ ܕܝܢ. ܡܐ ܝܠܗܝ ܥܠܬ̈ܐ ܕܓܠܝܬܐ ܕܥܠܥܠܐ ܥܦܪܝܐ؟ ܬܡܐ ܒܪܐ ܥܠܥܠܐ ܥܦܪܝܐ؟ ܐܝ ܒܪܝ ܟܘ، ܐܝ ܒܢ ܕܐܡܪܚ ܟܘ ܬܪܝ ܥܠܬ̈ܐ. ܚܕ ܡܢܗ ܥܠܥܠܐ ܟܝܢܝܐ ܝܠܗ، ܘܐܚܪܢܐ ܥܠܥܠܐ ܒܪܢܫܐ ܝܠܗ. ܐܝܬܢ ܥܠܥܠܐ ܟܝܢܝܐ، ܫܩܠܚ ܡܢܗ ܥܠܠ ܓܘ ܫܘܪܝܐ. ܡܣܝܡܬܐ ܝܠܗ ܚܫܒܢܬܐ ܕܥܠܬܐ ܟܝܢܝܐ ܝܠܗ ܡܢ ܥܠܬ̈ܐ ܒܘܫ ܥܒܘܕܐ ܓܘ ܓܠܝܬܐ ܕܥܠܥܠܐ ܥܦܪܝܐ. ܦܘܢܝܐ ܣܒܒ ܐܣܝܪܐ ܝܠܗܝ ܒܢܦܠܬܐ ܙܗܪܝܪܐ ܕܫܡܫܐ، سقوط أشعة الشمس، ܘܙܝܕܬܐ ܕܫܥܐ ܕܝܘܡܐ، ܟܐ ܗܘܐ ܝܪܝܟܐ، ܘܪܝܡܬܐ ܕܕܪܓܐ ܕܚܡܝܡܘܬܐ، ܘܒܨܪܬܐ ܕܟܣܝܐ ܝܥܝܬܢܝܐ، ܐܢܐ ܟܠ ܐܢܝ ܥܠܥܠܐ، ܘܫܒܘܩ ܡܢܝܗܝ ܡܙܝܕܬܐ ܥܠ ܓܠܝܬܐ ܕܒܪܝܐ ܣܡܪܬܐ ܕܚܡܝܡܘܬܐ. ܣܡܪܬܐ ܕܚܡܝܡܘܬܐ، ܝܥܢܝ احتباس الحراري ܕܒܪܐ، ܟܡ ܫܩܠܚ ܗܘܐ ܠܗ. ܦܠܐ ܐܢܝ ܥܠܬ̈ܐ، ܐܢܝ ܒܪܝܐ، ܒܥܠܬܐ ܕܝܗ ܒܪܐ ܥܠܥܠܐ ܥܦܪܝܐ. ܢܦܠܬܐ ܙܗܪܝܪܐ ܕܫܡܫܐ، ܘܙܝܕܬܐ ܕܫܥܐ ܕܝܘܡܐ، ܘܪܝܡܬܐ ܕܕܪܓܐ ܕܚܡܝܡܘܬܐ، ܒܨܪܬܐ ܕܟܣܝܐ ܝܥܝܬܢܝܐ، ܘܣܡܪܬܐ ܕܚܡܝܡܘܬܐ. ܬܡܐ ܒܪܢ ܐܢܝ ܕܐܡܪܢ ܟܠܝܗܝ، ܐܢܝ ܥܠܬ̈ܐ ܟܝܢܝ̈ܐ ܡܢܝܗܝ. ܬܡܐ ܒܪܐ ܙܝܕܬܐ ܕܕܪܓܐ ܕܚܡܝܡܘܬܐ، ܘܙܗܪܐ ܕܫܡܫܐ، ܘܫܥܐ ܕܝܘܡܐ، ܘܒܨܪܬܐ ܕܟܣܝܐ ܝܥܝܬܢܝܐ. ܬܡܐ ܒܪܐ ܐܢܐ؟ ܡܢܕܝ ܩܕܡܝܐ، ܗܝ ܒܪܝܐ ܡܥܪܒܝܬܐ ܩܘܪܒܐ ܝܠܗ ܡܢ ܟܪܘܟܝܐ ܕܣܪܛܢܐ. ܙܗܪܝܪܐ ܕܫܡܫܐ ܢܦܠܝ ܒܐܣܟܡܐ ܥܡܘܕܝܐ ܘܕܡܘܬ ܥܡܘܕܝܐ ܠܥܦܪܐ، ܝܥܢܝ ܚܝܠܢܬܐ ܟܐ ܗܘܝܐ. ܘܒܙܝܕܐ ܕܪܓܐ ܕܚܡܝܡܘܬܐ ܕܥܦܪܐ ܠܕܪܓܐ ܕܡܥܒܘܕܐ ܠܦܬܦܬܐ، ܡܢ ܕܝܠܗ ܫܡܫܐ ܚܝܠܢܬܐ، ܘܕܐܢܝ ܦܢܝܬ̈ܐ ܥܡܘܕܝܬܐ ܘܕܡܘܬ ܥܡܘܕܝܬܐ ܝܥܒܕܐ ܠܦܬܦܬܐ ܕܥܦܪܐ، ܝܥܒܕܐ ܠܗ ܢܬܪܐ، ܦܬܦܬܐ ܠܗ. ܐܝܟܐ ܕܠܐ ܡܨܝ ܡܢ ܡܓܡܪܬܐ ܩܡ ܦܘܚܝ ܚܝܠܢ̈ܐ. ܠܐ ܡܨܝ ܦܘܚܐ ܐܚܪܢܐ ܕܥܒܕ ܩܕ ܟܠܐ ܩܡ ܦܘܚܝ ܚܝܠܢ̈ܐ ܒܬܪ ܦܬܦܬܐ. ܡܢ ܗܕܟ ܒܕ ܡܫܢܐ ܠܦܘܚܐ ܘܫܩܠܝ ܠܗ ܐܢܝ ܢܬܪ̈ܐ، ܡܫܢܐ ܠܕܘܟܢ̈ܐ ܐܚܪ̈ܢܐ. ܕܬܪܝ، ܝܘܪܟܐ ܕܝܘܡܐ ܘܨܦܝܘܬܐ ܕܐܪ ܗܝܪܝ ܥܠ ܪܝܡܬܐ ܕܕܪܓܐ ܕܚܡܝܡܘܬܐ. ܣܒܒ ܝܘܡܐ ܗܘܐ ܝܪܝܟܐ، ܟܡܐ ܕܗܘܐ ܝܪܝܟܐ ܡܥܢܐ ܚܡܝܡܘܬܐ ܒܘܫ ܒܙܝܕܐ، ܙܗܪܝܪܐ ܕܫܡܫܐ ܒܘܫ ܒܗܘܐ ܝܪܝܟܐ. ܡܢ ܗܕܟ ܒܕ ܥܒܕܐ ܪܝܡܬܐ ܕܕܪܓܐ ܕܚܡܝܡܘܬܐ ܘܙܝܕܬܐ ܕܬܚܡܘܬܐ ܕܗܘܓܢܬܐ. ܟܡܐ ܕܗܘܝܐ ܚܡܝܡܘܬܐ ܒܪܝܐ ܗܘܓܢܬܐ ܪܒܐ، تبخير، ܝܥܢܝ نسبة تبخر ܒܘܫ ܒܙܝܕܐ. ܘܗܕܟ ܒܕ ܡܥܒܕܐ ܠܗ ܙܝܕܬܐ ܕܒܪܝܙܘܬܐ ܕܥܦܪܐ. ܥܦܪܐ ܒܘܫ ܒܬ ܒܪܙ. ܡܢܕܝ ܬܠܬܐ، ܒܨܘܪܘܬܐ ܕܢܦܠܬܐ ܕܡܛܪܐ ܡܥܒܕ ܠܒܨܪܬܐ ܕܟܣܝܐ ܝܥܝܬܢܝܐ. ܟܡܐ ܕܗܘܐ ܡܛܪܐ ܒܨܘܪܐ، ܗܠܒܬ ܟܣܝܐ ܝܥܝܬܢܝܐ ܠܐ ܗܘܐ، ܒܕ ܗܘܐ ܒܨܘܪܐ. ܡܢ ܗܕܟ ܒܬ ܦܬܚ ܐܘܪܚܐ ܩܡ ܦܘܚܝ ܚܝܠܢ̈ܐ ܡܪܚܫܬܐ ܕܩܠܦܐ ܪܩܝܩܐ ܫܛܚܝܐ، ܟܐ ܓܪܕ ܠܗ ܩܠܦܐ ܪܩܝܩܐ، ܐܢܝ ܦܘܚܝ ܚܝܠܢ̈ܐ ܓܪܕܝ ܠܗ، ܘܛܥܢ ܥܡܝܗܝ ܢܬܪ̈ܐ ܙܥܘܪ̈ܐ. ܣܒܒ ܠܐ ܟܣܝܐ ܝܥܝܬܢܝܐ ܬܕܒܩ ܥܦܪܐ، ܦܡܢ ܗܕܟ ܐܝܓܗ ܕܐܬܝ ܦܘܚܝ ܚܝܠܢ̈ܐ، ܟܐ ܫܩܠܝ ܠܗ، ܡܪܚܫܝ ܠܗ ܩܠܦܐ ܪܩܝܩܐ ܫܛܚܝܐ ܠܥܦܪܐ، ܐܘ طبقة رقيقة ܫܩܠܝ ܠܗ ܡܢܝܗܝ، ܘܟܐ ܛܥܢܝ ܠܗ ܐܣܟܝܡܐ ܕܢܬܪܐ ܙܥܘܪ̈ܐ. ܐܘܐ ܝܗܘܐ ܥܠܬܐ ܟܝܢܝܐ. ܥܠܬܐ ܒܪܢܫܝܐ، ܠܓܕܫܬܐ ܕܥܠܥܠ ܥܦܪܝܐ ܝܠܗ، ܣܒܒ ܒܪܢܫܐ ܐܝܬ ܪܒܐ ܓܪܓ ܘܐܡܝܢܘܬܐ ܕܗܝ ܩܛܪܐ. ܝܥܢܝ ܗܘ مستمر ܝܠܗ، استمرار ܕܐܝܐ ܩܛܪܐ. ܕܝܠܗ ܚܕ ܩܛܪܐ ܡܚܕܪܝܐ ܩܢܛܝܐ، ܕܥܒܕ ܓܙܝܡܘܬܐ ܠܚܝܘܬܐ ܕܒܪܢܫܐ ܘܚܝܘܗ. ܡܘ ܝܗܘܐ، ܒܪܢܫܐ ܕܐܟܝ ܦܠܚ ܠܗ ܓܘ ܕܗܝ ܓܠܝܬܐ، ܕܐܢܝ ܥܠܥܠ ܥܦܪܝܐ؟ ܡܐ ܝܗܘܐ ܒܪܢܫܐ؟ ܡܢܕܝ ܩܕܡܝܐ، ܓܘ ܕܪܐ ܕ8، ܡܢ ܕܪܐ ܕܦܬܠܗ، ܡܢ ܕܪܐ ܕ20، ܒܬܪ ܩܪܒܐ ܕܒܪܐ ܗܘܐ ܠܗ ܥܝܪܩܝܐ ܐܝܪܢܝܐ، ܡܬܚܐ ܕ8 ܫܢ̈ܐ، ܛܟܣܐ ܥܝܪܩܝܐ ܥܒܝܪܐ، ܒܢܐ ܠܗ ܚܕܟܡܐ ܡܢܝܢܐ ܡܢ ܫܘܬܐܣ̈ܐ ܓܝܣܝ̈ܐ، مؤسسات عسكرية ܟܡ ܒܢܐ ܠܗ ܓܘ ܥܘܡܩܐ ܕܪܡܬܐ ܡܥܪܒܝܬܐ. ܓܘ ܥܘܡܩܐ ܕܪܡܬܐ ܡܥܪܒܝܬܐ. ܟܕ ܐܝܬ ܗܘܐ ܠܗ ܡܥܒܕܢܘܬܐ ܓܘܪܬܐ ܥܠ ܦܬܦܬܐ ܕܥܦܪܐ ܓܘܗ. ܐܢܝ ܫܘܬܐܣ̈ܐ ܕܒܢܐ ܠܗ ܓܘܗ ܒܢܝܢ̈ܐ، ܗܕܟ ܥܒܕ ܠܗ ܥܠ ܦܬܦܬܐ ܕܥܦܪܐ ܓܘ ܕܗܝ ܦܢܝܬܐ ܕܪܡܬܐ ܡܥܪܒܝܬܐ، الهضبة الغربية. ܕܬܪܝ، ܡܒܪܙܬܐ ܕܓܘܠ̈ܐ ܘܩܘܝܬܐ ܘܩܛܥܬܐ ܕܡܢܝܢܐ ܪܒܐ ܡܢ ܐܝܠܢ̈ܐ ܕܕܩܠܗ ܓܘ ܬܝܡܢܐ ܕܥܝܪܩ ܒܥܠܬܐ ܕܣܢܝܩܘܬܐ ܕܩܪܒܐ. ܪܒܐ ܡܢ ܓܘܠ̈ܐ ܘܩܘܝܬܐ ܟܡ ܡܒܪܙܝ ܠܗ ܬܡܐ، ܫܚܡܐ ܘܩܛܥܬܐ ܕܐܝܠܢ̈ܐ ܒܘܫ ܪܒܐ ܕܗܘܐ ܗܘܐ ܓܘ ܬܝܡܢܐ ܕܥܝܪܩ ܝܠܗ ܝܕܥܚ ܐܝܠܢ̈ܐ ܕܕܩܠܗ، ܩܨܒ̈ܐ. ܘܐܝ ܩܛܥܬܐ ܘܠܬܐ ܪܒܐ ܕܘܟܢ̈ܐ ܕܣܩܝ ܡܢ ܐܝܠܢ̈ܐ، ܘܒܪܙܝ ܪܒܐ ܡܢ ܕܘܟܢ̈ܐ ܕܐܝܬ ܗܘܐ ܡܝ̈ܐ ܓܘܝܗܝ، ܘܗܕܟ ܒܪܐ ܠܗ ܐܘ ܥܒܪܐ ܗܘܐ ܥܠܥܠܐ. ܡܢܕܝ ܕܬܠܬܐ، ܦܝܕܬܐ ܕܓܝܣܐ ܕܚܝܠܘܬ̈ܐ ܕܒܪ ܩܝܡܐ ܡܬܚܐ ܕܪܘܐ ܩܪܒܐ. ܩܘܬ تحالف ܕܦܬܠܗ ܓܘ ܐܬܪܐ، ܓܘ ܬܪܝ ܥܕܢܬ̈ܐ، ܩܪܒܐ ܕܚܪܪܬܐ ܕܟܘܝܬ، ܫܢܬܐ ܕ1991، ܘܚܪܬܐ ܡܢܦܠܬܐ ܕܛܟܣܐ ܕܨܕܡ ܒܫܢܬܐ ܕ2003، ܕܢܦܠ ܗܘܐ ܠܗ ܛܟܣܐ. ܐܢܐ ܬܪܘܝ ܩܪܒܐ ܗܘܝ ܗܘܐ، ܝܥܢܝ ܚܕ ܩܢܛܐ ܥܒܕ ܠܗ ܓܘܪܐ ܓܘ ܡܚܕܘܪܐ. ܣܒܒ ܡܢܝܗܝ ܓܝܣܐ، ܚܝܠܘܬ̈ܐ ܕܓܝܣܐ، ܦܬܠܗ ܟܘܡܢ̈ܐ ܓܝܣܝ̈ܐ، آلات العسكرية ܕܝܗܝ، رياضيات عسكرية ܕܝܗܝ، ܘܡܘܩܡ ܠܗܝ ܡܫܪܝܐ ܘܒܝܬ ܬܘܙܝܥ ܓܝܣܝܐ ܓܘ ܕܐܢܝ ܦܢܝܬ̈ܐ. ܘܗܠ ܗܫܐ ܡܪܝ ܠܗ ܥܡܠܝܬܐ ܐܡܝܢܝܬܐ، ܝܥܒܕܝ ܗܘܘ معسكرات ܓܘ ܕܐܢܝ ܦܢܝܬ̈ܐ، ܓܘ ܒܪܝܐ. ܘܗܕܟ ܥܒܕ ܠܗܝ ܫܘܚܠܦܐ ܓܘܪܐ، ܥܒܕ ܠܗܝ ܦܬܦܬܐ ܕܥܦܪܐ ܓܘ ܕܐܢܝ ܦܢܝܬ̈ܐ ܕܢܫܘܬܐ ܕܥܠܥܠܐ. ܦܐ ܕܓܘܓܝ ܗܘܘ، ܪܚܫܝ ܗܘܘ ܟܘܡܢ̈ܐ ܓܝܣܝ̈ܐ ܕܝܗܝ ܘܒܢܐ ܠܗܝ ܡܫܪܝܐ، ܒܝܬ ܬܘܙܝܥ ܓܝܣܝܐ، معسكرات ܘمطارات عسكرية، ܥܒܕ ܠܗܝ ܦܬܦܬܐ ܕܥܦܪܐ ܓܘ ܕܐܢܝ ܦܢܝܬ̈ܐ. ܡܢܕܝ ܐܚܪܝܐ ܕܒܪܢܫܐ، ܕܝܠܗ ܗܘ ܥܠܬܐ ܕܥܒܪܐ ܥܠܥܠ ܥܦܪܝܐ، ܪܥܝܘܬܐ ܒܨܘܪܬܐ ܠܐ ܡܬܘܟܣܬܐ ܒܝܕ ܪ̈ܥܝܐ ܒܕܘܝ̈ܐ. ܐܣܟܝܡܐ ܕܬܥܒܕ ܥܟܣܝܐ، ܕܐܟܝ ܕܗܘܝ ܡܪܥܝ. ܐܬܝ ܕܘܟܢ̈ܐ ܕܝܬ ܪܒܐ ܒܨܘܪܐ ܓܘ ܓܠܠܐ ܘܟܪܝܐ، ܗܪ ܪܥܝܘܬܐ ܕܝܗ ܠܐ ܡܬܘܟܣܬܐ ܝܠܗ. ܘܠܐ ܙܪܥܝ، ܐܘ ܠܐ ܫܒܩܝ ܬܕܪܘܝ ܕܘܟܢ̈ܐ ܐܚܪ̈ܢܐ ܓܠܐ ܡܢ ܗܕܟ، ܐܝ ܒܨܪܐ ܦܢܝܬܐ ܕܗܘܝ ܓܘܗ ܡܪܥܝ ܐܘ ܟܣܝܐ ܥܝܬܢܝܐ. ܐܝܕܐ ܠܢ ܥܠܬܐ ܕܓܕܫܬܐ ܕܥܠܥܠ ܥܦܪܝܐ. ܡܐ ܝܠܗ ܩܢܛܐ ܕܥܠܥܠܐ؟ ܡܐ ܝܠܗ خطر ܕܝܗ؟ ܡܢܕܝ ܩܕܡܝܐ، ܟܦܫܬܐ ܕܥܦܪܐ ܥܠ ܛܪܦܐ ܕܐܝܠܢ̈ܐ. ܡܐ ܕܡܥܒܕ ܠܡܟܠܝܬܐ ܕܥܡܠܝܬܐ ܕܝܡܪܝ ܠܗ ܪܘܟܒܐ ܒܗܪܝܐ، التركيب الضوئي. ܘܦܠܛ ܡܢ ܕܐܗܐ ܟܡܝܫܘܬܐ ܡܢ ܕܪܓܢܬܐ ܠܐܝܠܢ̈ܐ. ܐܝܠܢ̈ܐ ܠܐ ܪܘܝ ܛܪܦܐ ܕܝܗ. ܠܐ ܪܘܝ ܣܒܒ ܕܟܐ ܟܦܫ ܥܦܪܐ ܥܠ ܛܪܦܐ ܕܐܝܠܢ̈ܐ. ܘܗܕܟ ܠܐ ܫܒܩ ܥܡܠܝܬܐ ܕܪܘܟܒܐ ܒܗܪܝܐ، تركيب الضوئي، ܬܕ ܒܪܐ ܛܪܦܐ، ܬܕ ܡܚܝܠܢܝ ܬܩܢܐ ܕܐܝܠܢ̈ܐ ܬܕ ܪܘܝ. ܘܗܕܟ ܒܪܝܐ، ܢܝܚܐ ܢܝܚܐ ܒܪܝܐ ܟܡܝܫܘܬܐ ܡܢ ܕܪܓܢܬܐ ܠܐܝܠܢ̈ܐ. ܒܪܝܐ، ܝܥܢܝ ذبول ܒܪܐ ܓܘܗ. ܟܡܝܫܘܬܐ ܘܠܐ ܫܒܩܝ ܬܕ ܪܘܝ ܐܝܠܢ̈ܐ، ܦܝܫܝ ܓܘܪ̈ܐ. ܦܐ ܘܪܝܬܐ ܠܟܠ ܡܬܚܐ ܐܢܫܐ ܬܕ ܡܚܠܠ ܠܗܝ ܐܝܠܢ̈ܐ. ܕܬܪܝ، ܐܝܬܠܗ ܡܥܒܕܢܘܬܐ ܡܪܝܡܢܬܐ ܥܠ ܚܘܠܡܢܐ ܕܦܪܨܘܦܐ، ܦܪܨܘܦܐ ܕܐܝܬܠܗ ܡܪܥܐ ܕܪܒܘ، ܒܣܒܒ ܒܪܐ ܓܘܗ ܚܕ ܢܚܝܢܐ ܓܘܪܐ. ܒܘܫ ܪܒܐ ܒܪܝ ܢܚܝܐ، ܐܘ ܕܝܡܪܝ ܠܗ التهاب القصبات، ܘܪܒܘ ܐܝܬܢ. ܝܥܢܝ ܒܗܢܐ ܠܐ ܝܣܩ ܒܗܢܐ ܕܒܪܢܫܐ. ܒܘܫ ܪܒܐ ܕܐܟܝ ܐܢܐ ܢܚܘܫܢ̈ܐ، ܐܢܐ ܡܪ̈ܥܐ. ܦܐ ܐܝܬܠܗ ܚܕ ܡܥܒܕܢܘܬܐ ܪܒܐ ܡܪܝܡܢܬܐ سلبية ܥܠ ܚܘܠܡܢܐ ܕܝܗܝ. ܬܠܬܐ، ܦܪܣܬܐ ܕܟܘܪܗܢ̈ܐ. ܒܫܢܝܬܝܗܝ ܡܢ ܦܢܝ̈ܬܐ ܕܦܪܣܝ ܓܘܝܗܝ ܠܦܢܝ̈ܬܐ ܢܦܝ̈ܠܐ ܬܚܘܬ ܡܥܒܕܢܘܬܐ ܠܥܠܐ. ܐܢ ܥܠܥܠܐ ܥܦܪ̈ܝܐ ܠܐ ܒܣ ܡܫܢܝ ܥܦܪܐ ܡܢܝܗܝ، ܢܬܪܐ ܕܥܦܪܐ، ܐܠܐ ܗܡ ܡܫܢܝ ܡܝܬܝ ܡܢܝܗܝ ܟܘܪܗܢ̈ܐ. ܕܝ ܡܫܢܝ ܠܗ ܡܢ ܦܢܝ̈ܬܐ ܕܐܬܐ ܠܗ ܡܢܝܗܝ، ܕܝ ܢܫܒ ܠܗ ܡܢܝܗܝ، ܠܐ ܡܢ ܦܢܝ̈ܬܐ ܕܢܦܠܝ ܬܚܘܬ ܡܥܒܕܢܘܬܝܗܝ. ܡܫܢܝ ܟܘܪܗܢ̈ܐ ܡܢܝܗܝ. ܐܝܟ ܛܘܦܣܐ ܝܠܗ ܒܬܟܪܐ ܠܐܟܐ. ܒܘܬ ܡܒܘܥܐ ܕܡܛܟܣܐ ܕܚܘܠܡܢܐ ܬܒܝܠܝܐ، منظمة الصحة العالمية، ܟܕ ܥܠܥܠܐ ܥܦܪ̈ܝܐ ܓܘ ܒܪܝܐ ܕܐܦܪܝܩܝܐ ܒܫܢܬܐ ܕ1996، ܘܠܐ ܒܐܡܪܐ، ܐܝ ܡܛܟܣܐ ܕܚܘܠܡܢܐ، ܘܠܐ ܒܐܡܪܐ ܦܘܚܐ، ܥܠܥܠܐ ܥܦܪ̈ܝܐ ܕܐܬܐ ܠܗܝ ܘܢܫܒ ܠܗܝ ܡܛܐ ܠܗܝ ܓܘ ܒܪܝܐ ܕܐܦܪܝܩܝܐ، ܡܥܒܕ ܠܗ ܒܛܦܝܬܐ ܕ250 ܐܠܦ̈ܐ ܦܪ̈ܨܘܦܐ ܓܘ ܡܪܥܐ ܕܢܫܡ ܠܗܝ ܒܟܬܝܪܝܐ. ܒܪܐ ܠܗ ܓܘܝܗܝ ܡܪܥܐ ܕܝܐܡܪܝ ܠܗ التهاب غشاء المخ، سحايا. ܡܘܚܐ ܕܝܗ ܒܪܐ ܠܗ التهاب ܓܘ ܕܗܘ ܩܠܦܐ ܕܡܘܚܐ، ܕܝܐܡܪܝ ܠܗ مرض السحايا. ܡܢ ܕܐܢܝ 250 ܐܠܦ̈ܐ ܦܪ̈ܨܘܦܐ ܡܝܬ ܠܗܝ 25 ܐܠܦ̈ܐ ܦܪ̈ܨܘܦܐ. ܡܣܒܒ ܕܡܫܘܢܐ ܠܗ ܒܟܬܝܪܝܐ ܡܢܗ، ܡܢ ܕܐܢܝ ܥܠܥܠܐ ܕܐܬܐ ܠܗ ܓܘ ܐܦܪܝܩܝܐ. ܡܢܕܝ ܬܠܬܐ، ܩܢܛܐ ܕܝܗ ܘܫܚܠܦܬܐ ܕܪܘܟܒܐ ܟܝܢܝܐ ܠܐܪ̈ܥܬܐ ܫܡܝܢ̈ܐ، ܝܥܒܕܝ ܠܗ ܐܪ̈ܥܬܐ ܒܝܪ̈ܐ. ܡܢ ܦܢܝ̈ܬܐ ܕܝܗܘܐ ܚܫܝܚܐ ܠܙܪܥܘܬܐ ܘܟܗܝܢܐ ܗܘܝ ܗܘܐ، ܫܡܝܢܐ ܗܘܝ ܗܘܐ، ܝܥܒܕܐ ܠܗܝ ܐܪ̈ܥܬܐ ܒܝܪ̈ܐ. ܝܥܢܝ ܟܡ ܡܫܚܠܦ ܠܗ ܪܘܟܒܐ ܟܝܢܝܐ ܕܝܗ. ܦܝܫ ܠܗܝ ܠܐ ܛܒ̈ܐ ܐܢܐ ܐܪ̈ܥܬܐ. ܗܠ ܐܟܐ ܒܐܬܝܚ ܠܚܘܬܡܐ ܕܦܣܘܩܐ ܪܒܝܥܝܐ.